བཏང་སྟེ་ང་ཏང་ནང་ཀོ་རྒྱལ་བ་རིན་པོ་ཆེ་ནང་བྱང་ཆུབ་ཀྱི་སེམས་ཡོད་ཀྱག་བསམ་མཁན་ཅིག་དང་། རྒྱལ་བ་རིན་པོ་ཆེ་ནང་སེམས་ཅན་ལ་དོན་མཛད་ཅེས་སི་ཁྱུད་ཡོད་ཀྱག་ཟེར་མཁན་ཅིག་ང་ཏང་ཡང་ཅིག་ཡ་ཅོ་ཆོག་པ་ཡོད་ཀྱག་བསམ་སྟེ། ཅི་ཟེར་ནོག་དེ་ལ། ང་ཏང་ཚིག་ཟེར་ན་ཟེར་ན་དེ་དཔོག་ཟེར་ནོག་ཧ། རྗེས་སུ་དཔོག་ཟེར་དེ་བསམ་བློ་ཅིག་བཏང་སྟེ་ཨི་ཟུག་ཞིག་ཡོད་ཆ་འདུག་བསམ་སྟེ། རྟགས་ཅིག་བསྟན་ཏེ་ཡུལ་ཡོད་ཆ་འདུག་བསམ་མཁན་པོ་ལ་རྟགས་ལ་བརྟེན་ཏེ་དཔོག་ཟེར་ནོག་ཧ། ཨང་རེ་ཟི་ན་དེ་ལ་ཨིན་ཕར་ཅོས་ཏེ་ཟེར་འདུག་པ། དཔེར་ན་ཀ་ཟུག་ཞིག་ཟེར། ཁོའི་ཅོ་སྟངས་ཅོ་ལུགས་ཅི་ཡོད་ད། ཨི་མི་དེ་མ་ན་སྨྱོན་པ་ཡིན་ཆ་འདུག་སེམས་མི་བདེ་མཁན་ཅིག་ཡིན་ཆ་འདུག་ཟེར་ན་ཟེར་ཆ་མེད་ཟེར་ཆ་མེད། ལེ་ཀིན་ཁོའི་སེམས་པོ་ཅི་གྱུར་ཏེ་ང་ཏང་པ་ཏ་མེད་ཀྱག་པ། ཁོའི་ཨེག་ཊི་བི་ཊིས་པོ་ཅོ་ཚུལ་བོ་ལ་ལྟ་ཟེར་ན་ཨི་མི་སྨྱོན་པ་ཡིན་ཆ་འདུག་ཟེར་ནོག་ཟེར་མ་ནོག་ཅོ་ཚུལ་བོ་ལ་ལྟ། ཡང་མི་མ་ཞི་བ་ཞིག་དེ་ཨི་མི་དེ་མ་མི་བཟང་པོ་ཞིག་ཡིན་ཆ་འདུག་ཟེར་ཏེ་ང་ཏང་ཅོ་ནོག་པ་ཅོ་མེད་ནོག་ཁོའི་ཅོ་ཚུལ་དང་། ཁོའི་སྤྱོད་པ་བོ་ལ་ལྟ་སྟེ་བཟང་པོ་ཡིན་ནོག་བསམ་མཁན་ཅིག་ཁོའི་སྤྱོད་པ་བོ་ལ་ལྟ་སྟེ་ཨི་མི་འགྲིག་མེད་ནོག་བསམ་མཁན་ནི་བསམ་པ་ཅིག་བཏང་ཆོག་པ། སྤྱོད་པ་བོ་མཐོང་། མ་མཐོང་མཁན་ནི་སེམས་པོ་བཟང་པོ་འདུག་ཟེར། སྤྱོད་པ་ཅོ་ཚུལ་ངན་པ་ཞིག་མཐོང་། ཁོའི་སེམས་ངན་པ་ཡིན་ཆ་འདུག་བསམ་མཁན་ནི་འཇུག་པ་ན་བསམ་པ་ཅིག་སྐྱེ་མིན་ན། གཅིག་པོ་ཅི་ཁྱེད་དང་རྟགས་གྱུར་ཏེ་དང་ཁོའི་བཟོ་ལྟ་རྟགས་པོ་ལ་བརྟེན་ཏེ། ཨོ་ཨི་ཟུག་ཞིག་ཡོང་ཉན་ཆ་འདུག་ཟེར་མཁན་ནི། དེ་ལ་ཅི་ཟེར་ན་རྟགས་ལ་བརྟེན་ཏེ་གཞན་མ་ཞིག་ཧ་གོ་ཆས་པོ་ལ། སྤེ་ར་ཧ་གོ་མ་གོ། འོ་དེ་ཙོགས་ལ་དེ་སྐུ་གཟུགས་པོ་འདུག་སེ་དེ་ནས་གཟུགས་པོ་ཅིག་ཡོང་ཆགས་པ། ང་ཏང་དེ་གཟུགས་པོ་བོ་མཇལ་ཐུབ་བ་མ་ནོག་མེད་ནས་ནང་ཁུལ་གྱི་དེ་མཇལ་ཐུབ་བ་མེད་ཀྱག་པ་ཧེ། དེ་ལ་གཞན་དོན་ནི་སྐུ་ཟེར་ནོག་ཧ། སོང་པ་སང་གཞན་དོན་ནི་སྐུ་ཡོད་ན་མེད་ནས་གཞན་དོན་འགྲུབ་ཉན་ན་མ་ནོག་ཟེར་ད། ད་ཅི་ཞིག་ཤེས་བྱ་ཧ་གོ་དེ་ནི་མ། ཚེ་དེ་དཀགས་པོ་ར། དཀགས་པོ་སོགས་ཤིག་ར་ལྷ་མོ་ར། ཚེ་དེ་དཀགས་པོ་ར། ཧ། མོ་བེལ་ལི་ནང་སལ་ན་དེ་ནི་ག་ལ་སྐྱོད་ཅི་ར། གུ་གལ་ལི་ནི་ཁྱུ་ཅེ་ཅོ་སེ་ནི། རང་རང་ཅིག་གི་ནང་བཟུང་། མེད་བདེན་པ་ཡོད། བྱང་ཆུབ་ཀྱི་སེམས་ཟེར་ན་ན་མཉམ་པོ་ཅི་ཟེར་དགོས་ས་ནོག་འདུན་པ་གཉིས་དགོས་ས་ནོག་ཟེར་ནོག་ཧ། གཞན་དོན་ཅོ་ཆ་སི་ཕི་ང་སངས་རྒྱས་དགོས་ཤ་རག་བསམ་མཁན་ནི་བསམ་པ་བོ་ནོག་ཧ། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་བསམ་མེད་ན། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་བསམ་མཁན་ནི་བསམ་པ་བོ་ཁྱེར་ཏེ་ན་བྱང་ཆུབ་ཀྱི་སེམས་ཡིན་ཀྱག་པ། འགྲོ་ལ་ཕན་ཕྱིར་སངས་རྒྱས་འགྲུབ་ཡིན་བསམ་མཁན་ནི་བསམ་པ་བོ་ཁྱེར་ཏེ་ན་བྱང་ཆུབ་ཀྱི་སེམས་ཡིན་ཀྱག་པ། འགྲིག་ར་མེད་ན། ཁོའི་ཌི་ཕི་ནི་ཤན་བོ་བཏང་ཙ་ན་ནི་ཨི་ཟུག་ཟེར་ཏེ་ཆམ་པ་དག་སེ་ཏོ་བསྟན་ནི་ནང་ཡོང་ནོག་ཧ། གཞན་དོན་དུ་རྫོགས་བྱང་ལ་དམིགས་ཤིང་རང་གི་གྲོགས་སུ་གྱུར་པའི་འདུན་པ་དང་མཚུངས་ལྡན་དུ་གྱུར་པའི་ཐེག་ཆེན་ལམ་གྱི་འཇུག་སྒོར་གྱུར་པའི་གཙོ་བོ་ཡིད་ཀྱི་རྣམ་རིག་ཟེར་ཏེ་ཡོང་ཙ་ན། དེ་ཁོའི་བྱང་ཆུབ་ཀྱི་སེམས་ནི་ཌི་ཕི་ནི་ཤན་བོ་ནོག་ཧ། གཞན་དོན་དུ་རྫོགས་བྱང་ལ་དམིགས་ཤིང་ཟེར་མེད་ན། གཞན་མའི་དོན་ཆག་ཅོ་ཆ་སི་ཕི་ང་སངས་རྒྱས་དགོས་ཤ་རག་དེ་ན་ཅི་ཡང་རང་གི་གྲོགས་སུ་གྱུར་པའི་འདུན་པ་ཟེར་ན་མེད་ན། དག་སེ་དེ་གཞན་དོན་འདུན་པ་དང་བྱང་ཆུབ་འདུན་པ་ཡོད་ཟེར་ནོག་ཧ། རང་གི་གྲོགས་སུ་གྱུར་པའི་འདུན་པ་དང་མཚུངས་ལྡན་དུ་གྱུར་པའི་ཟེར། མཚུངས་ལྡན་ཟེར་ན་མཉམ་པོ་སྐྱེ་ཀྱང་དག་སེ་དེ་སེམས་སེམས་བྱུང་ཟེར་མཁན་ནི་སྤེ་ར་ཞིག་བཤད་ཡོད་ཀྱག་ཧ་གོ་མོ། འདུན་པ་གཉིས་པོ་སེམས་པོ་དང་མཉམ་པོ་ཡོང་ན་མཉམ་པོ་མཚུངས་ལྡན་ཟེར་མཁན་དུ་གྱུར་ར་ནོག་མཚུངས་མེད་ནི་ཙོགས་ཟེར་ནོག་པ། ད་དེ་ན་མཚུངས་ལྡན་རྣམ་པ་ལྔ་མཚུངས་ཟེར་མཁན་ཅིག་བཤད་ཡོད་ཀྱག་རྒྱུ་ཙོགས་ལ་སྐྱེ་མཁན། བསམ་ཚུལ་ཙོགས་ཟེར་མཁན། འབྲས་བུ་ཙོགས་ཡོང་ཉན་ཆ་ཟེར་ར་ཙོགས། རྣམ་པ་མཐུན་པ་ཟེར་ར་ཙོགས་དུག་ཡོད་ཀྱག་ཧ་ལྔ་ཡོད་ཀྱག་དག་སེ་དེ་བསྟན་ན་བསྟན། འདུན་པ་གཉིས་དང་མཉམ་པོ་ཡོད་མཁན་ནི་སེམས་པོ་ལ་ཁྱེར་ཏེ་ན་བྱང་ཆུབ་ཀྱི་སེམས་དགོས་ས་ནོག་འོ་དེ་སེམས་པོ་ཡོད་ན་དེ་ཡོད་མཁན་ནི་མི་བོ་ཁྱེར་ཏེ་ན་ཐེག་ཆེན་པ་འགྱུར་ར་ནོག་བྱང་ཆུབ་སེམས་དཔའ་འགྱུར་ཉན་ན་ནོག་གལ་ཏེ་དེ་ཙོགས་སི་སེམས་པོ་མེད་ན་དེ་ནི་ཁོའི་ལ་བྱང་ཆུབ་ཀྱི་སེམས་མེད་པ་ནོག་ ཁོ་བྱང་ཆུབ་སེམས་དཔའ་འགྱུར་ཉན་ན་མ་ནོག་ཟེར་ནོག་ཨ། འགྲིག་ར་མེད། དེ་ཟུག་ཞིག་བསམ་པ་དང་ཡང་ང་དང་རི་པིཊ་ཅོ་ཟེར་ན་ཁྱོད་ཤ་ཡི་ཏེ་འོང་ཙ་ན། ད་སྤེ་ར་ཏེ་འོང་ནོག་པ། ཨི་ཟུག་ག་ད་ཟེར་ཆ་ལྷ་མོ་རང་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་མཁན་པོ། ཁ་ན་ཟེར་ཆ་ད་ལྷ་མོ་རག་པ། ཧ་གོ་མོ། དེ་སེམས་པོ་སྐད་ཆ་སི་ཕིའ་འགྱེད་བཅུག་མཁན་པོ་ཁྱེར་ཏེ་ན་ཚང་མའི་སང་གཙོ་བོ་ཀ་གྱུར་ཏེ་ཡོད་ཀྱག་ཟེར་ན་རང་གཅེས་འཛིན་ཟེར་མཁན་པོ་གྱུར་ཏེ་ཡོད་ཀྱག་པ། ཧ་གོ་མ་གོ། ད་ཡང་ད་སྤེ་ར་གཉིས་ཡོད་ཅན། རང་གཅེས་འཛིན་ཟེར་མཁན་ནང་གཞན་གཅེས་འཛིན་ཟེར་མཁན་ནི་སྤེ་ར་གཉིས་ཡོང་ད་ཡོང་མེད་དེ་ཅག་དང་། གཅེས་པར་འཛིན་ཟེར་ན་གཅེས་པོ་ཅོས་ཏེ་ཟེར་ང་དང་ལགས་སེ་སྤེ་ར་མ་ནོག་པ། གཅེས་པོ་ཅོ་ཅན་གཅེས་པོ་ཅོས་ཏེ་ཟེར་ན་ཀ་ཟུག་ཡོད་ཅན་མ་རྒྱ་ལ་ཚོར་ཆས་པོ་ཟེར་མ་ནོག་ཀ་ཟུག་བྱས་ཟེར་ནོག་གཅེས་པོ་གཅེས་པོ་ཟེར་མཁན་ང་དང་ལགས་སེ་བཀོལ་ཅན་པོ་བཀོལ་ཅན་མེན། གཅེས་པོ་ཅོས་ཏེ་ཟེར་ན་གཅེས་པ་ཅོ་ཅན་རྒྱ་ལ་ཅོ་ཅན་རྒྱ་ལ་ཚོར་ཆས་སི་སེམས་པོ་ལ་ཟེར་ཏེ་ན་གཅེས་པོ་ཅོས་ཟེར་ཅན་ཟེར། ད་རང་གཅེས་འཛིན་ཟེར་མཁན་པོ་དང་གཞན་གཅེས་འཛིན་ཟེར་མཁན་ནི་སྤེ་ར་གཉིས་ཀ་ཧ་མ་གོ་ན་དག་སི་བདུན་པ་གཉིས་པོ་ཡོང་བ་མེད་ཀྱག་ཉོན། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་ར་ན་མཉམ་པོ། འགྲོ་ལ་ཕན་ཕྱིར་ཟེར་ར་ན་མཉམ་པོ། གཞན་དོན་འདུན་པ་བོ་སླེབས་ཏེ་མེད་ནས། གཞན་གཅེས་འཛིན་པོ་སླེབས་བཅུག་སྟེ་མེད་ནས། འགྲོ་ལ་ཕན་ཕྱིར་བོ་ཡོང་ཉན་མེད་ཀྱག་ཨ་གོ། སངས་རྒྱས་འགྲུབ་པར་ཤོག་ཟེར་ཅེས་སི་ཕིའ་རང་གཅེས་འཛིན་པོ་བཏང་སྟེ་མེད་ནས་སངས་རྒྱས་ཡོང་ཉན་མེད་ཀྱག་ཀ་ཟུག་ཤེས་ཟེར་དང་རེད། རང་གཅེས་འཛིན་ཟེར་མཁན་ནོ་ཧ་གོ་ར་མེད་ན། ང་དང་ཚང་མའི་ནང་རང་གཅེས་འཛིན་པོ་ཀྱང་ང་རང་རང་བསམ་མཁན་ནོ་ས། ཀ་རུ་ཆ་ན་ང་རང་རང་བསམ་སྟེ་འགྲུལ་ལེ་ཀྱང་། གཉིད་ལོག་ན་ང་རང་། ལངས་ཏེ་འགྲོ་ན་ང་རང་། མི་འཕྲོ་ཞིག་ཡ་ཆ་ན་ང་རང་། མི་འཕྲོ་ཞིག་ཡ་ཆ་ན་མི་ཚང་མའི་ནང་རང་སོག་གེ་འདུག་མཁན་ཅིག་ཚོགས་ཤིག་གཞན་མ་ལ་མ་ནང་རྟགས་མེད་མཁན་ཅིག་ཟེར་བ་རང་རང་བསམ་སྟེ། ང་ཨི་མི་འཕྲོ་ག་ཟུག་ཞིག་འདུག་བསམ་མཁན་ནི་བསམ་པ་པོ་ཁུར་ཏེ་འགྲུལ་ལ་རག་མིན་ན། རང་གཅེས་འཛིན། ཨོ་རང་འདོད་ཟེར་ན་འགྲིག་ཆ་ནོག་ཧ་ལ། རང་འདོད་ཚང་མའི་སང་རང་འདོད་ཆེ་ཤོས། མ་ནི་ཨི་སེམས་ཅན་ཙམ་ཞིག་ཡོད་ན་ཚང་མའི་ནང་ན་མི་100་འདུག་སྟེ་ཡོད་ན་མི་100་ནང་ན་ཁོ་རང་ནང་རིན་ཅན་ཅིག་ཚོར་རེ་ཀྱག་མེད་ཀྱག་ང་རང་རང་རིན་ཅན་ཅིག་ཚོར་རེ་ཀྱག་པ། གལ་ཏེ་ང་དང་ཡིན་ན་ཚང་མ་འདུག་སྟེ་ཡོད་ན་ཅིག་ཅི་གཏོང་ཞིག་བཀྲ་མ་ཁྱོར་ན། ཁོ་ལུས་ཤ་ན་ང་མ་ཐོབ་བསམ་ཆ་ནོག་པ། ད་རང་ང་སླེབས་ཀྱི་འདུག་ཧེ་སེ་ང་རང་ཡོང་མེད་ནོག་ཨ་བྲལ་བའི་དུས་ན་ང་ཐོབ་པ་ཡ་ངའི་ཁ་ལེབ་ལེབ་པ་ཆ་ཟེར་ང་རང་ཡོང་མེད་ན། འོ་དེ་ང་དེ་ད་རང་ཚང་མའི་སང་རྩ་ཅན་ཚོར་ཆ་རང་ཚང་མའི་སང་ཆེ་ཚོར་ཆ། དེ་རང་ཆེས་རང་ཙམ་ཞིག་རིན་ཅན་ཚོར་ཆ་དེ་ཙམ་ཞིག་གཞན་མ་རིན་ཅན་མ་ན་ཚོར་ར་མ་ནོག་པ། གཞན་ན་བར་མེད་བྱའོ་བསམ་ཆ་མེད་ནས་ང་སང་ཁོ་རྩ་ཆེ་ང་སང་ཁོ་རིན་ཅན་བསམ་མཁན་ནི་བསམ་པ་དཀགས་པོ་ཡོད་ཀྱག་པ། འོ་དེ་དེ་གཉིས་ཀ་བརྗེད་མ་བརྗེད་ན། རང་གཅེས་འཛིན་པོ་དང་གཞན་གཅེས་འཛིན་པོ་གཉིས་ཀ་བརྗེད་མ་བརྗེད་ན། དག་ས་བྱང་ཆུབ་འདུན་པ་དང་གཞན་དོན་འདུན་པ་གཉིས་ཀ་ཡོང་ཉན་ཆ་མེད་ཀྱག་རང་ཙམ་ཞིག་གཅེས་པ་ཚོར་རེ་དེའི་ཚོད་པོ་ལ་གཞན་མ་གཅེས་པ་གལ་ཏེ་ཚོར་ཉན་ལེབ་ན། དེ་ཉོན་སྤེ་ར་ཧ་གོ་ར་མེན། རང་ཙམ་ཞིག་གཅེས་པ་ཚོར་རེ། དེ་ན་ཚོད་ཅིག་གཞན་མ་ཚང་མའང་ལྟོས་ཚོགས་སི་གཅེས་པ་པོ་ཚོར་ཉན་ལེབ་ན། རང་ཙམ་ཞིག་རིན་ཅན་ཚོར་རེ་དེ་ན་ཚོད་ཅིག་གཞན་མ་ཚང་མའང་རིན་ཅན་ཚོར་ཉན་ལེབ་ན་གཞན་དོན་འདུན་པ་པོ་ཡོང་ཉན་ཆ་ནོག་ཧ། དེ་མེད་ན་གཞན་དོན་འདུན་པ་ཡོང་ཉན་ཆ་མེད་ཀྱག་འགྲིག་ར་མེན། སོང་པ་སང་ཚང་མའི་སང་གེགས་གཙོ་བོ་ཆེ་ཤོས་པོ་གང་ཡིན་ཟེར་ན་རང་གཅེས་འཛིན་པའི་ཁྱེར་ཏེ་ན། གཞན་གཅེས་འཛིན་མ་སླེབས་ན་དག་ས་གཞན་དོན་འདུན་པ་པོ་སླེབས་པ་མེད་ཀྱག་ཧ་གོ་མ། གཞན་དོན་འདུན་པ་པོ་དང་བྱང་ཆུབ་འདུན་པ་པོ་སླེབས་ཆ་སི་ཕིའ་དག་ས་ཨི་གཉིས་ཀ་བརྗེ་པོ་བརྗེ་དགོས་སེད་ཀྱག་ད་བརྗེ་སྟེ་མེད་ན་ལྟོས་ཡོང་ཉན་ཆ་མེད་ཀྱག་ད་ ལྟོགས་ཤིག་ཟེར་ན་དེ་ཐུ་སོང་། ས་ལ་སོང་བ་ཐུ་སོང་། ས་ལ་སོང་ཐུ་སོང་། དེ་ས་ལ་ག་ཟེར་སོང་ས།